ມີຄົນບອກວ່າຢາງສີສວຍມາກ ພັນອະໄລ? ຢາງທີ່ລິງຕັດທີ່ເອົາມາເຮັດແຜ່ນກໍຄືພັນ 24 ເນາະຈ້າ ຫຼືວ່າພັນ 24 ນັ້ນເອງ. ພັນຢາງທີ່ມີຄວາມຂຸ້ນມາກ ແລ້ວກໍເປີເຊັນນ້ຳຢາງຫຼາຍ. ເວລາທີ່ເອົາມາເຮັດແຜ່ນ ພໍມັນແຫ້ງກໍຊິເປັນສີແບບນີ້ເລີຍ. ຖ້າເຮົາເຮັດແຜ່ນນ້ອຍແຜ່ນບາງກວ່ານີ້ ຊັ້ນສາມໄດ້ສະບາຍເລີຍ. ແຕ່ວ່າເຮົາບໍ່ໄດ້ເຮັດແຜ່ນນ້ອຍເນາະທຸກຄົນ ມັນນານແລ້ວ. ປະມານນີ້ກໍໄດ້ແຄ່ຊັ້ນສີ່ ຊັ້ນສາມ ຊັ້ນສີ່ກໍຫ່າງກັນຢູ່ປະມານບາດສອງບາດ. ຫຼາຍຄົນກໍຢາກຊິຮູ້ແລ້ວວ່ານ້ຳໜັກຢາງພາລາທີ່ລິງຂາຍໄປມື້ນີ້ນະເທົ່າໃດ. ທີ່ຂາຍໄປໃນໂລງຢາງມື້ນີ້ ນ້ຳໜັກຢາງພາລາຊັ້ນສີ່ກໍຄືຕັນ 5 ເນາະຈ້າທຸກຄົນ. ກໍຊິມີຊັ້ນຫ້າອີກ 200 ກວ່າໂລ. ຊັ້ນສີ່ຈະໄດ້ລາຄາຢູ່ທີ່ 56 ບາດ. ຊັ້ນຫ້າກໍຄືຫຼຸດລົງມາບາດໜຶ່ງເນາະຈ້າ 55 ບາດ. ທັງໝົດກໍຄືຕັນ 7 ແມ່ນທຸກຄົນ. ເຈັດໜ້ອຍໆ ກັບຢາງພາລາ 1000 ແຜ່ນ. ລວມນ້ຳໜັກສະເລ່ຍໃສ່ແລ້ວກໍຄືຕົກແຜ່ນລະໂລ 7. ຖືວ່ານ້ຳໜັກຫາຍເລີຍທຸກຄົນ ເພາະວ່າໜ້າໜາວ ວ່າຍັງບໍ່ແລ້ວເນາະຈ້າ ຍັງຢາງລົມຄວັນຢູ່ໂລງຢາງຢູ່ສວນທີ່ເຮົາຢູ່. ພรุ่ງນີ້ພຸ້ນແຫຼະເຮົາຈັ່ງຊິໄດ້ຂາຍທຸກຄົນ. ຄ່າຢາງລົມຄວັນຢູ່ສະຫະກອນກໍຕ້ອງລໍປະມູນ ອີກມື້ສອງມື້ພຸ້ນແຫຼະເຮົາຈັ່ງຊິຮູ້ລາຄາ. ຢາກຮູ້ວ່າເຮັດຢາງພາລາແຜ່ນເດືອນໜຶ່ງໄດ້ເທົ່າໃດກໍເມັ້ນເຂົ້າມາ. ສອງສາມມື້ເບັດເສັດເປັນເງິນມາແລ້ວ ລິງຊິມາຕອບໃຫ້.